سلام كورات حواتي كلهم كمين يكون أنا سلام أزجابير مسكن كم سلام زلخو سلام كتكون لي ناي كل جزء تونيتي يكورات فاميلي مالتو مباركة لما أنتقع بتعمل كم تور كل جزء حزولكم سمعت بقى مالت وصل حالة في صومنات له بصحة حواتنا ولدين دورين زخارة حزولكم ما تنيرو لما أنت ما هم أجاجم مالتي بيتسم እና ቀድሞ ላውኩሎ ከምዘበጽሕ ላይክ ሼር ሰብስክራይብ አይትረሱ ከወደማ ኩላትና እስከብር አምላክ አፍተና አይእቱና ኩሎኮ መደሊ ማለት ኩራት ሕዋተይ ከወደማ እንኳ አውጽሕኩም ለበዓል ቅዱስ አምና አርጋዊ አቦና ወርሓዊ በዓሉ ቅዱስ አምና አርጋዊ አቦና ኩላትና አበርኻ ዘለና ኣብ ዓዲ ዘለና ኮታስ ኣብ ዝተፈላለዩ ቦታ ዘለና ሓላውና ይኹን ከወደማ ላው ስድራቤትና በሰላም يأتونا بسلام يملسنا بسلام يرحنا خلوكم يدلي كرات حواتي تقول لي لهم بوشت مسمار بزحمة برتاع تصفاقي قارت أجحوي تنكري برسي طول النفع كعمي بلن لعلمات أنصفاتكم سخوروكم حواتي أني لي كل دلي مالتو مركز كم زدري واللهم عمسلي قولعة هزان قولعة بتعبي زحزنك زجر مكان جريو مغنياتو بزوح نجر ኣለዩ ኣብ ህይወትካ ብዙሕ ፈተና ከዓ ከጋጥመካ ይኽእል እዩ ግን ብትዘጋጥመካ ምክንያት ንስኻ ጠንካራ ክትከውን ዘለካ ማለት እዩ ብሕልፊ ደቂ ኣንስትዮ ኣሕዋተይ ብዙሕ ነገር ከጋጥመና ይኽእል እዩ ወላ ፈቲኻ ትይኮንካ ተይፈተኻ ኣጋጣሚ ኮኑ ብወዲ ክትፍተን ትኽእል ኢኻ ቆልዓ ክበካ ተደልዩ እግዚኣብሔር ኣምላኽ ድማ ናይ ሓንቲ መዓልቲ እያ ተተውዩካ ከዓ እቱ ዝተፈጠረ ህፃን ክሳብ ዘለኻዮ ዕለት ክትዕውዮን كت حنققاني زلكا مخنياتو نسخا هيوة تطفيخا هيوة نازع أبش لازتك أخا مالتيو دك أنشتو حواتي بزوح نجر كقات منا يفعليو مالت بزوح نجر كم كان كم تكون كم بتعمي لنا الدكات أجمعت كقات ميفعليو جن اتزقات مكا مخنيات حديق أبيلكا اتزولد كايو أبش بدن بك تعوي يزلكا مالتيو مخنياتو بزحات حواتنا قولوا دبرين زخدا على فيسبوك بزو لا رأنا قنينا أنا على فيسبوك لا تعنكوا قني أي لو يكتبوا لنا فيسبوك مالتيو جن كقارة تلمو أي قارتي دام لا جدد أي تخيد وناتو قدمنا دك أنشتو حواتي مالت حدا هندو تاولا كجات مكا يقولوا بحلفي قالوا بين كاكت مكا حيبل كان تاي كم زجات مكا تفلت سلا زي تفلت مالتيو بحلفي حدا ريلكا تقورو نجر كد تتنقلوا يتزلكا مغنياتو حدا ريلكا تقورو نجر بس وديك تقارب تخوينكا تودي تستوعللو يخون ريو ايخوني وليداس كحنق الله يخلد ولا رسي بدين بيت خانقنو كعبي خلديلكا تحسو لكا تموزن لكا مالك كاو صبو هو التاريخ مالو ويكعاو وليدو صبو كناتات زواج حلقة زحنك ولد تخون لازم ولاد لمسل يلن أو عالم وتعوي مخصو ولاد سلازخونة لما ولاد درجة تصحت خالها إذا كن بدليت كاتخون يزنه مالتي كمزو أقدم كونو هاندو يتاوي تجات إنوكا مسودمو كودما مكلا خالي اندحر زيبلكا كوينكا مالت مكلا خالي مرفق مالتيا اندحر أقدم كونو مكلا خالي اندحر زيبلكا قاع بوتو زقات أمكا مخنيات بقى تسفاوت قوارصن كتجنا كتدحال يبلكاي مخنيات اقاطي مويو مات عالم مفتنيت بر منوريت ايقوناتن از عالم زاخا بزح ነገር ክትፍተን ስለ ትኽእል ቦቱ ዘጋጠመካ ምኽንያት ጎወዝ ጠንካራኻ ትኸውን ዘለካ ብሕልፊ ውላድ ወሊድካ ክትድብሪ የብልካይ ማለት ዓውይ ሓጢያት እዩ ህይወት ስለ ዝኾነ ማለት እዩ حلف دق أنشتو حواتي كبالي جميرو قلعك تنس كاللخان كتولد كاللخان بزح دخام زلو بزح فتنا خاي زلو عيس قلعك ولدايلان فواري حكم ناز خدا قلعك نولد لهم فواري منك على الصخورو قلعك نولد لهم بهوتم زطفو بزحات دق أنشتو حواتنا قاع اللواين كواتن زين مهار كفتم بزحات حواتنا كسب كذي بفقري تصامدهم زنورو قلع قد زيهولهم مغنياتو زغير أملاك سلا زي فقد الله
ግን ፍቅር ኣለዎም ቆልዓ ግን ዘይብሎም ሰባት ብዙሓት እየ ኣነ ዝርኢ በቃ ምክንያቱ እግዚአብሔር ኣምላክ ገና መዓልቶም ስለ ዘይኮነ ታርኦም ስለ ዘይኮነ ምክንያቱ ህፃን ቆልዓ ህያብ ኣምላክ ስለ ዝኾነ ማለት እዩ እና ሕዋቴ ማዕሪ ከውዚሲ ክንቁጠብ ዘለና ጓል ብዙሕ ነገር ከጋጥም ይኽእል እዩ ኖርማል እዩ ማለት ካብ በዓል ጀሚሩ ብዙሕ ነገር ከጋጥመካ ይኽእል እዩ ግን ምትዘጋጥመካ ምክንያት ቆልዓ ክትድብሪ የብልካይ በቃ ምክንያቱ ጓል ብዙሕ ፀገም ስለ ትርኢ ወዱ እኳ ማለት ተወዳት ተደልዮም ሓንቲ ለይቲ ክንደይ ቆልዑ ጠኒሶም ክሓድሩ ይኽእሉ እዮም ምክንያቱ ወዲ ጓልና ሓደ ይኾን ጓል ግን ክትጠኒ 9 ወርሒ ክትወልድ ከዓ ብዙሕ መዓልቲ ተሳቅያን ሓሚማን እያ ክትወልድ ዘለዋ ኣብዚ ከዓ ብዙሕ ፈተና ኣሎ ክሳብ ሂወትካ በቃ ማለት በቃ ቆልዓ ዝወለድካ ኢኻ ትፈልጦ ምክንያቱ በቃ ካብታ ኣፍ ሞቲካ ክትምልስ ለህፃን ቆልዓ ክትፈጥር ማለት እዩ እና ዓይኒ ጨክን ኣሕዋቴ ማሪ በቃ ደቂ ኣንስትዮ ኣሕዋቴ ካብ በዓል ጀሚሩሲ ትዘጋጥመና ምክንያት ጠንካራታት ክንከውን ዘለና ዝኾነ ይኹን ነገር ክጽግመና ከሎ ዝኾነ ይኹን ነገር ክንፍተን ከለና እቲ ፈተና ከውድቀና ዘይኮነሲ ክንላዓል ዘለና ማለት ፈተናዊ ህይወትካ ከዓ ኣይጽላይ መጠንቀቂካ ይኸውን ማለት ትትፈቲንካ ካልኣይ ክትደግም ከለኻ ጎበዝ ተማሃራይ ክትከውን ዘለካ ስለዚ ኣብ ህይወትካ ትፍተን ከለኻ ጎበዝ ጠንካራ ስለትኸውን ፈተናዊ ህይወትክን ኣይትጽላ ማለት እዩ ብሕልፊ ደቂ ኣንስትዮ ኣሕዋተይ ክብል ይደሊ ከው ድማ እቶም ደቂ ተባዕትዮ ኣሕዋተይ ከዓ ማለት ጓልሱ ኢላ ክትጠንሰይ ትኽእሊ ላብ ወዲ ተቃሪባ ግን ምጥናስ ኣሎ በቃ እግዚአብሔር ኣምላክ ክወካ ተደልዩ ናይ ሓንቲ ደቂቃ እያ በቃ ክወካ ተደልዩ እግዚአብሔር ኣምላክ ሰዓት ኣይወስድ ናይ ሓንቲ ደቂቃ እያ እሱ ከዓ ምስ ወዲ ተተራኺብካ እዩ ማለት እዩ ኣወዳት ኣሕዋተይ ከዓ ኣጓላት ኣለዎም ይኾኑ ሓትኩም ማለት እዩ ከው ድማ ኣድዋኹም ማለት እዩ ልታ ኣድዋኹም ርኢኹም ልተን ሓትኩም ደቅንኹም ርኢኹም ሲ ዝጠነስኩም ወይ ናይ ዝወለድኩም ወይ ናይ ሲ ክትሉስ ኣይወልኩምን ቅድሚ እዚ ምግባርኩም ግን ላጓል ምቕራብ ክትጥንቀቁ ዘለኩም ወሊድኩም እንድሕር ሓላፍነት ዘይትወስዱ በቃ ላጓል ምቕራብ እዩ ክኣርየኩም ዘሎ ማለት እዩና ደቂ ኣንስትዮ ኣሕዋተይ ብዙሕ ነገር ዘጋጥመን ብኸምኡ ዓይነት እየን ይወልዳ ይጠንሰሞ ጠኒሰን ይወልዳ ሞ ካብ ኣጋጣሚ ኮይኑ ዝወለደለን ዓይናተይ ኣይፈልጢ ክብል ከሎ ብጣዕሚ ኢኻ ትናደድ ማለት በቃ ስምዒታዊት ኮይንካ እቲ ሕማም ከመይ ጌርካ ሓሚምካ ከም ዝወለድካዮ ናቱ ኣቡሽ ሕማም ረሲዕካ ስምዒታዊ ኮይንካ ልቶ ኣቡሽ ክትድብሪ ለወስነካ ማለት እዩ ምክንያቱ እዚ ሓላፍነት እንድሕር ዘይወሰድኩም ኣቱም ዝወለድኩምና ዝጠነስኩም ማለት እዩ ስለዚ ደቂ ተባዕትዮ ኣሕዋተይ ማለት ኣጓላት ብቻ ኣይኮናን ዝመረራ ደቂ ተባዕትዮ ኣሕዋተይ ከዓ ክትመረሩ እዩ ዘለኩም ምክንያቱ እንድሕር ሓላፍነት ዘይትወስዱ በቃ ላጓላት ኣይትጠቁ ላጓላት ከዓ ኣይትቀራረቡ خلاص ዋ ማርያም ብጣዕሚ ኣነሳው ከምዚ ዓይነት ገለስ ይወሽ ምክንያቱስ ብጣዕሚ እዝፎቲ ህፃን ቆልዓ ብሕልፊ ሞራ የዝፈትና ህፃን ቆልዓ ከምዚ ኢሉ ተደውሩ ክትርኢ ከለኻ ግን ብጣዕሚ ኢኻ ትሓዝን ብጣዕሚ ኢኻ ከዓ ትወሽቅ ማለት እዩና እግዚአብሔር ኣምላክ በቃ ብመንገዲ ምርሕና ለኩለና ማለት እዩ ሉዝ ኣቡሽ ሓማ ድማ እግዚአብሔር ኣምላክ ብጥበብ ይዕውዮ ተኾና ኣደዎ ተወስድዮ ወጥኮን ትኽእሊ በቃ ምክንያቱ ድሓሪ ዝቆልዓ ዝዓዊሲ ታይ ከም ዝናገር ታይ ከም ዝብል ታይ ከም ዝኸውን ማለት ተምሮ ሰበይ ደረጃ ከም ዝበጽሕ ብዙሕ ሓላፍነት ይወስድ ዘሎ ዝቆልዓ ዓዊና በቃ ዓይኒ ጨክን ብሕልፊ ደቂ ኣንስትዮ ኣሕዋተይ ማርያምን ዝተወለደ በቃ እግዚአብሔር ኣምላክ ክዕውዮ ኢልካ ባዕልኻ ውልደትካ መሓዚት ናትና ድልየት ማለት እዩና ወሊድካ ካብ ምድብራይ መሓረና ክብል ይደሊ እና ኣይትጨክና ማርያምን ወለድክን ወቅ ወላ የናዩ ይወለኸና خلاص ብስም እግዚአብሔር ኣምላክ ተዕውዩ ምክንያቱ ብዙሓት ኣሕዋትና ኣለዋ ውሉድ ዝሰኣናና ናተን ናራኻ ጠንካራ ክትከውን ዘለካ ክብል ይደሊ ማለት እዩ ኩራት ኣሕዋተይ እና ኣብዚ ሕልኩም ማለት በቃ ካብ ከምዚ ዓይነት ፈተና ይምሓረና እየ ክብል ዝደሊ በቃ ለኩላና ሓቀኛ እምነትና ሓቀኛ ፍቅሪ ሓቀኛ ናብራን ወሊዱ ዝዕቢ ወሊዱ ዝሕንቀቅ ጓል ትኩን ወዲ ይኩን የጋጥመና ክብል ይደሊ ማለት እዩ ኩራት ኣሕዋተይ እና ከምዚ ኢለ ክናገር ኣፈይ መሊአት ክናገር ጠንካራ ንክኸውን
بعلت تسفى لخوخون تسفى خيقورد تسفى زسنقكمني ምክንያቱ ብዙሕ ነገር በቃ ቃላት አይብለይ ማርያምን ፋሚሊ ለአፋትኩም ክገልጸልኩም ፍቅሪ ቃላት አይብለይና ብጣዕሚ ዝፈትየኩም ዘኽብረኩም ፋሚሊ ይኹም ምስጋና ልዕሊ ቃዕማየና የቀኒሊ ኩለኩም ይደሊ ማለት ከብት ዝቀነኽዎ ጎረረ ገለ ኳሲ ከም ንዓመለይኩም ዝላይ ቃደስ ሃሊ ጎረረ ይሒዘ መፅአኒ ክለው ማዓንቲ ማለት ሕዋቴ ማርያና የቀኒሊ ትገብርለይልኩም መብርታዕ ከዓ እና ካብዚ ዓይነት ፈተና ይምሓረና ክብል ይደሊ ብካሊእ መዳይ ክሳብ ዝመፀኩ ከዓ ቤተሰበይ ምትውዓኹም ኣይፈለኒ